ନାଇଁ, ସେଇଟା ମୁଁ କହୁଛି, ଆମକୁ ଲଲିପପ୍ ଦେଖଉନାହାନ୍ତି ତ? ଆମକୁ ଲଲିପପ୍ ଦେଖେଇକି ଇଆଡ଼େ ଜୁମିଂ ଡ୍ୟାମ୍ କରିବା ଯୋଜନା କରୁନାହାନ୍ତି ତ? ସେମିତି ଭାବନା। କାହିଁକି ଭାବୁଛି, ମୁଁ ଆପଣଙ୍କୁ ଦେଖେଇ ଦଉଛି, ମୁଁ କାହିଁକି ଭାବୁଛି। ଏଇ ଚିଠିଟା ଆପଣ ଦେଖନ୍ତୁ। ଜାନୁଆରୀ 26। 15/2/26। ଆପଣ ତମରଟା। ହେଲେ ମୁଇଁ ନି ବନେ। ପ୍ରେଜେଣ୍ଟେସନଟା ଫରୱାର୍ଡ କରିଥିଲି, ତାପରେ ମାନେ ଆପଣଙ୍କୁ ମୁଁ ଦେଲି କାହ୍ନାକୋର୍ଟ ପ୍ରୋଜେକ୍ଟ କରିବା ପାଇଁ 19 କୋଟି ଟଙ୍କା ଦେଇକିରି ଗଲି। ଡିଜାଇନ କରିକିରି କାମ କରିବେ ବୋଲି ସ୍ୱପ୍ନ ଆପଣଙ୍କୁ ଦେଖାଗଲା। ଶୁଣନ୍ତୁ, ଯୋଉ ବି ଯେବେ ସରକାର ଗୋଟେ ଡିପାର୍ଟମେଣ୍ଟ ଯେବେ କ୍ଲିୟରାନ୍ସ ଆଣିକି ଦଉଛି, ତା ମାନେ ସରକାରଙ୍କ ପାଖରେ ସେମିତି କିଛି ବ୍ୟବସ୍ଥା ନାହିଁ। ନହେଲେ ଡେଭଲପମେଣ୍ଟ କାହିଁ ସରକାର? ସରକାର ତ ଏଇଟା ବହୁତ ଭଲ ପଦକ୍ଷେପ ମ୍ୟାଡ଼ାମ୍। ଦେଖ, ଓଡ଼ିଶାର ଡ୍ୟାମ୍ କେନାଲ କହୁଛୁ, ଏହାର ସ୍ୱତନ୍ତ୍ର ପରିଚୟ ବଜାୟ ରହୁ। ବ୍ରିଜ୍ ହେଇଛି, ଏ ସବୁ ହଉ ମ୍ୟାଡ଼ାମ୍। ସେଇଟା ଲୋକଙ୍କୁ ପାଣି ଦରକାର, ବ୍ୟାରେଜ୍ କରାଯାଉ, ଲୋ ଇମ୍ପାକ୍ଟ ବ୍ୟାରେଜ୍ କରାଯାଉ, ଅପଷ୍ଟ୍ରିମ୍କୁ ନିଆଯାଉ, ଇନଷ୍ଟ୍ରିମ୍ ଷ୍ଟୋରେଜ୍ ଶକ୍ତି ଅଛି। ତ ଡ୍ୟାମ୍କୁ ଆମେ ବିରୋଧ କରୁଛୁ। 80 ମସିହାରୁ ମ୍ୟାଡ଼ାମ୍, କଂଗ୍ରେସ ସମୟରେ ଆମେ ବିରୋଧ କରୁଥିଲୁ, ବିଜେଡି ସମୟରେ ବିରୋଧ କରୁଛୁ, ଏବେ ବି ବିରୋଧ କରୁଛୁ। ଏବଂ ସୁନ୍ଦରଗଡ଼ଟା ମ୍ୟାଡ଼ାମ୍ ବିସ୍ଥାପନର ଆଡ୍ଡା ହେଇଯାଇଛି। ମାଇନିଂରୁ ନେଇକରି ଇଣ୍ଡଷ୍ଟ୍ରିଆଲାଇଜେସନ ପର୍ଯ୍ୟନ୍ତ ସବୁ ଜାଗାରେ ଖାଲି ଆଦିବାସୀ ବିସ୍ଥାପନ। କୋଇଡ଼ାର ମାଇନିଂ ଏରିଆରୁ ମ୍ୟାଡ଼ାମ୍। ଆପଣ ମତେ ଦିଅନ୍ତୁ, ମତେ ଏବେ ଯୋଉଟା ଆଣିଲେ, ମୁଁ ସେଇଟା ଫଲୋ କରିକି ଆପଣଙ୍କୁ ରିପ୍ଲାଏ ଦେବି। ବହୁତ ବହୁତ ଧନ୍ୟବାଦ। ସେତିକି ଆମେ Thank you.